Tung ya, sesepi ni. Nado labi jo, terseli ye. Nathang sagogu ni, sanawari la ngaye. Mani dai di taji mreya biune. Sini taji ywa, shibu thomya sabhya prawo dwinsi. Tadana bimano dwinsi, jibabilo ati. Anduro mingala jude madabe akana nai napendo miba miago jisu yue shinada yua aluda ega ujote aluda ega mato kente tadami mi mi tasuro I yangan shibu nada aludo mingala anumora nane owadate ya Anuro mingala akana sura Ora vada wen nangan de ma Pura Padawin Nanganema Atutali Lemya Tabiro Pulo Le Sire Tuchare Ludo Mengala Webshita Pura Padamahode Nanganema Akulu Simbu Nada Ludo Mengala Suram Shivu Kabam Lomya Mananganye Urawa dawen dumyori ye, tuchane kudo kamu pilo de, kulo kana ma, apa mara tadi de yapse, kudo kamu ya ya pilo, ya boraya lanyo che dai, na yu mata biro, nisene nya kudo ya ne a. Soya loka yabu durebo. Loka ma pinya si turo gauni. Tam ma bi, ati ma pure. Kudu kaumu tomyo si de. Eri tomyo abharo se. Ludam pika musore tana kaumu ataku. Ludam pika musra. Nen di mian di mahofu, ko ensi ma, saya lari yang tengah u songlong naga sa, ko en lari endego, cumi ikana, abangwe, tanah kamu sabit de, no, nau sama, kongo jualu si. Nesabhyaga plauti hotharo so, Thanakudu pshipho tati thabu vedo ade. Ko ema salu taulu chan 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 ne, Thamehene dhammave, tataya lopiro, Tarishan liri sajabhase eesho piro. Sambhyen dhammave kudu yare lopiro, Thanakamu pshite lopiro. No? Ahmadame, Pulu lumbi lai taro kutu mahofu. Ero ku ima salu cincin ne sa ahara liriya sa biro. Pulu madame lumbi tamiu melobhe ne. Apa mara sure tadi diane tadi dha biro. Terwa liri di sa ahara u saja bahasa isu. Cuma ide ni nak cari halus ni, ni seni ni ada nak kau mubsik deh, no? Jadi saya kurang. Wisagoda tahu dah mana, hota rasi. Nau semua ni,
อุเสยขะเสยปะกันเสยอจวินจันทะเมนบะเห็นบะกะเลริอาสาบิตรัวเลริสาญะบะเสยสุเนชีวะเจลิเนสัมเปตอมมาเวธานะกอมุผิดบะเดเอริธานะกอมุกะกุบวะผิดเลยามากุมาอาสาสาชะบะมุ มสายามุงับยามุสารพิเศษนะโลกมาคบามาที่นี้คือตําม้อง 9,000 ดูชื่อหยอดแต่หยอดหาทมิ้นไม่ว่าอูลูกเปล่าอสาว่าอมสายาชื่อหยอดแต่หยอดเราก็ทมิ้นว่าอมสายาว่าอมสายาได้ดูอ่ะ ตรวาฤกูတော့မပြောနဲ့လူသားတွေတောင်မှာပဲအစာအာဟာရလောင်ငါမှုမရှိကြဘူးပေါ့ဒါကြောင့်မို့အမတ်တမဲ့မနေပဲနဲ့အပမာရဆိုတာအဲ့ဒါပြောတာအမတ်တမဲ့မနေဘူးကိုစားလို့ကျင်းကျန်တဲ့ထမင်းဟင်းလေးဟာစပြီးတော့တရဝါဤစားကြပါစေဆိုပြီးဒီစိတ်စေတနာလေး ਨੇ လူလူရှင်ဒါနာကောင်မှုဖြစ်တယ်တရဝါဒီကိုလှူတဲ့အလှကအစတရားတုံ့ပြန်အကျိုးပေးတယ်အစတရားဆိုတာကိုယ်ကတစ်ချိန်လှူမယ်ဆိုရင်အချိန်တရားကိုယ်စီမှာတုံ့ပြန်လာတဲ့အကျိုးဖြစ်တယ်လို့ဆိုလို့ရတယ်เนาะအဲ့တော့ငယ်ငယ်တုန်းကလူတွေကဆိုလို့ရှိတယ်နှစ်တစ်ခါလို့ငါးကိုဆယ်ခါလှုပ်ဆိုပြီး တရဝါဒီကိုလွတ်တဲ့အခါသူ့တစ်ခါကဲရင်ကိုယ်ဆယ်ခါကဲရမယ်ဆိုတာဒါတော့လောဘနဲ့ခွင့်ရေးယူလုံးအပ်ချစ်အခုမြတ်စွာဘုရားဟောတဲ့အဓိပ္ပာယ်ကတရဝါတဝူးကိုစေရနာနဲ့ကျွေးလိုက်လို့ရှင်အဲ့ဒီခုသူဟာကိုကျွေးတာတစ်ခါပဲဖြစ်ပေမဲ့လို့အစတရားကိုယ်စီမှာအကျိုးတရားမှုဖြစ်တယ်လို့ဆိုတယ်အဲ့ဒါက ဖာနဲ့နားလဲရမလဲလို့ဆိုလို့ရှိရင်ပမာပြေမှာစိုက်တဲ့တပင်းတွေပေါ်ပါတယ်တရက်ပင်နဲ့ပဲဥပမာပြောတယ်တရက်ပင်တပင်စိုက်တဲ့အခါကိုယ်မှာတစည်းရွယ်ရင်းနေတာလေတရက်စိတ်လေးတစည်းကိုစိုက်လိုက်လို့ရှိရင်အဲ့ဒီတရက်စိတ်တစည်းကပေါက်တဲ့အပင်ကြတော့အသီးပေါင်းမလောက်သေးနိုင်များချီအဲ့ဒီ ရှုပ်ထုတွေတောင်မှပဲတရက်စိတ်တွေတစည်းရင်းနှီးလိုက်တာနဲ့တရက်တီးတွေဟာတစ်နှစ်တစ်နှစ်ဆိုများကြီးတီးအဲ့ဒါပြုလို့သူချောင်းရလာတဲ့အတီးတွေပဲအဲ့ဒါလိုပဲခုတို့ကံဆိုတာတစ်ခါလုတ်ပြီမဲ့လို့စေရနာဇောတွေရဲ့အစွမ်းအားကြောင့်သူဟာတစ်ချိန်လုံးတာပဲဖြစ်စေအချိန်မောင်းတရားဆိုတာဒီလိုကဏ္ဍတစ်ခုအနေနဲ့ပြောတာမဟုတ်များစွာလို့သူတို့ဆွလို့တယ်ပေါ့နော် အဲ့ဒါကြောင့်မို့ကုသိုလ်ကောင်းမှုဆိုတာဒါနကောင်းမှုဆိုတာလုပ်ဖြစ်အောင်ကြိုးစားအားထုတ်ရတယ်အခုလိုလူကြီးပေးတဲ့ကုသိုလ်မျိုးကတော့မပြောနဲ့တော့ပေါ့တမန်နေရှင်ကုသိုလ်လေးတောင်မှတလောက်အကျိုးပေးတယ်ဆိုတော့များကြီးအကျိုးပေးနိုင်တယ်လို့ဆိုတော့အမှတ်တမဲတွေမလုပ်ဖို့စိတ်ထားဖြူစင်မှုတော့လိုအပ်တယ်တရဝါတွေကိုကျွေးတဲ့မွေးတဲ့အခါမှာ ကိုယ်အတွက်ရည်ရွယ်ပြီးတော့မကျွေးနဲ့ဥပမာမဲ့ကြိုက်တတ်တဲ့ခွေးမွေးထားပြီးတော့ညလူကြိုက်အောင်လို့ဆိုတဲ့ဟာပြောတဲ့တော့မလုံးနဲ့ပေါ့ရှေကနေငါးတွေမွေးထားပြီးချီးတယ်ဖန်းစားမယ်ဆိုပြီးတော့ငါးစားကျွေးနေတာပြုတ်လည်းမလုံးနဲ့ပေါ့အဲ့ဒါတွေကြတော့ဒါနကောင်းမှုလမ်းချော်နေတယ်နော်
ကိုခိုင်းမှုကိုလုံးဖို့ကြွေးတဲ့ဟာတမျိုးအခုကမေတ္တာစေရနာအကျဉ်းနာနဲ့လုပ်တဲ့ကုသိုလ်မျိုးဖြစ်ရမယ်ဒီလိုဆိုလို့ပေါ့နော်တရဝါကြွေးရင်လည်းမေတ္တာစေရနာအကျဉ်းနာတရားနဲ့လုပ်ရင်ဒါနကောင်းမှုဖြစ်တယ်အဲ့ဒီကစာလူသားတယောက်ကိုကြွေးလို့ရှိရင်အစာတထောင်လူသားထဲမှာကိုချင်းသီလနဲ့ပြေးဝတဲ့ပုဂ္ဂိုလ်ကြတော့အစာပေါင်းများစွာအဲ့ဒီလိုဝေလာမတုတ်တံမှာမြတ်စွာဘုရားဟောတော်တယ်နော်စင်စင်မတူ껙ပြတဲ့အနေထားကိုဟောတယ်။ဘာကြောင့်မ껙껙တော်တာတော့လို့ဆိုလို့ရှိရင်တပြင်းဆိုင်တဲ့ဥပမာပဲ။မြေကောင်းပေါ်မှာဆိုင်ရင်တမျိုး၊မြေညံ့ပေါ်မှာဆိုင်ရင်တမျိုး။မြေညံ့ပေါ်မှာဆိုရင်အသီးထွက်တာနည်းတယ်။မြေကောင်းပေါ်ကျတော့အသီးပိုထွက်တယ်။ဒါကြောင့်မို့တပြင်းဆိုင်တဲ့အခါမှာမြေရွေးရတယ်လို့ပဲ။ကုသိုလ်ကောင်းမှုပြုတဲ့အခါမှာလည်းရွေးရင်ရွေးသလောက်ကောင်းရင်ကောင်းသလောက်အချိုးတုံ့ပြန်မှုရှိတယ်လို့ဒီလိုမှတ်နော်ဒါကို့ဘဝမှာအလွယ်အမှားမရှိအကောင်းဆုံးဖြစ်တဲ့မြတ်စွာဘုရားရဲ့ဟောကြားဆုံးမတဲ့ဤတွေကိုမှတ်သားထားဖို့နောက်တစ်ခုကတော့ဘာလို့ဆိုရင်မာတာပိတုဥပဋ္ဌာနာကိုယ်ပေါ်မှာယေရှုအကြီးဆုံးမိဘကိုပြုစုလို့ကျွေးတာတာမန်လူတယောက်ကိုပြုစုလို့ကျွေးတာနဲ့မတူဘူးမိဘကိုပြုစုလို့ကျွေးတာကြတာဘာကြောင့်လဲဆိုရင်ကိုယ်ပေါ်မှာယေရှုရှိတဲ့ကုသိုလ်ကယေရှုရှိတာကိုအကြောင်းပြုပြီးတော့မိဘရဲ့ခုံယေရှုဟာအလွန်ချီးမားဘာကြောင့်ချီးမားတော့ဆိုတော့ကိုလူပြေရောက်လာတာမိဘကလက်ခံလို့ရောက်တာဟုတ်မိဘကလက်မခံခဲ့ဘူးဆိုရင်ကိုလူပြေရောက်ဖို့မရှိဘူး။ဒါမို့ကိုလူဖြစ်လာတာကမိဘခြေဆုဆိုတဲ့ခြေဆုတရားကိုတုံးဆက်တဲ့အနေနဲ့လို့လို့ဒီကုသိုလ်ဟာလည်းပဲသူတော်ကောင်းတွေအတိမတ်ပြုတဲ့ကုသိုလ်တစ်မျိုးပဲ။နောက်ကုသိုလ်ကောင်းမှုကတော့ပပ္ပစ္စပဲ။သာသနာပေါင်းဝင်ပြီးတော့ရှင်ဖြစ်ကိုခံယူတယ်ယဟန်ဖြစ်ကိုခံယူတယ်အဲ့ဒီမှာလဲကုသိုလ်ကောင်းမှုတစ်ခုဖြစ်တယ်ရှင်ဖြစ်ယဟန်ဖြစ်ခံယူရဲဆိုတာကိုချင်းသီလတိုးတက်ပြီးကျင့်သုံးခြင်းပဲဖြစ်တယ်လူဘဝလူဝကြောင့်နဲ့ကျင့်သုံးနိုင်တဲ့သီလကအလွန်ဆုံး၅ပါးသီလကနေပြီးတော့၈ပါး၉ပါး၁၀ပါးပဲစောက်တည်လို့ရတယ်၁၀ပါးတဲ့မပိုးဘူးလူတွေစောက်တည်လို့ရရှင်ဖြစ်သွားပြီဆိုလို့ရှိရင်ရှင်သာမဏေတို့ကျင့်ရတဲ့သိက္ခာပုဒ်တိသိက္ခာ85ပါးကျင့်ဝတ်14ပါးမြတ်စွာဘုရားဆုံးမထားတဲ့လိုက်နာကျင့်သုံးရမယ်သိက္ခာပုဒ်တိကတိလတွေကများလားရဟန်းဖြစ်ပြီဆိုရင်ဂရေ900ညောဆိုတဲ့ကိုချင်းတိလတွေရှိတယ်အဲ့တော့ယဟန်ဘုရားကုပြောင်းတယ်လို့ရှင်ဘုရားကုပြောင်းတယ်ဆိုတာသီလကိုတိုးတက်ခြင်းသုံးခြင်းပဲဖြစ်လို့အခြေခံအကျဆုံးသီလမှာအထွတ်ထိပ်ရောက်တယ်လို့သူတို့ဆိုအောင်အများဆုံးသီလကိုဆောက်တယ်အဲ့ဒါလည်းကြီးမားတဲ့ကုသိုလ်ကောင်းမှုတစ်ခုပဲဒါနဆိုတာကုသိုလ်ကောင်းမှုထဲမှာတော့အလွယ်ဆုံးနဲ့အစာဆုံးလုပ်တဲ့အရာသာဖြစ်တယ်။သီလကြတော့ဒါနနဲ့သီလနှစ်ခုရှင်းလိုက်။ကုသိုလ်ကောင်းမှုတွေမယ်။ဒါနတဲ့သီလကပို့ပြီးတော့တမိုးရှိသွားတယ်။ဘာကြောင့်တမိုးရှိတယ်လို့ဆိုတော့ကိုယ့်ကိုစဉ်းစားကြည့်။စဉ်းစားကြည့်။ဒါနရဲ့အထူးကအကျိုးပေးတာကဖြစ်လျက်ကွာမှစီးပွားဥစ္စာ။အသုံးဆောင်ပစ္စည်းရရှိခြင်းပဲဖြစ်တယ်။အဲ့ဒီမှာဒါနတော့ရှိတယ်သီလမရှိဘူးသီလမရှိလို့သူများအသက်တွေတတ်တယ်သူများဥစ္စာခိုးတယ်ဆိုတဲ့ပုံကိုတယောက်ကိုချင်းသီလပြည့်ပြားတယ်ဆိုတဲ့ပုံကိုတယောက်ဟာချမ်းသာတဲ့ဘဝချမ်းသာတဲ့မိဘအိမ်မှာတော့ဖြစ်ပါရဲ့ငယ်ငယ်နဲ့တည်သွားတာမရှိဘူးလားသီလချို့ရင်းတော့သွားရင်ငယ်ငယ်နဲ့တည်သွားတာသို့မဟုတ်ငယ်ငယ်နဲ့လူစင်မမိတဲ့ယောဂဝိရဏဖြစ်ပြီးတော့ဘဝအထိပ္ပယ်ဘာမှမရှိတဲ့ပုဂ္ဂိုလ်တွေလည်းရှိတယ်။
ตีละช่วยแล้วด้วยสิมีเกวังก็กระเดะก็ยศิกวยละได้ปกุรีนามจาได้ปกุรีสอนอานิได้ปกุรีมีฤทธิ์ได้ตานาสีลุตรงซวยเสียรอชิบายะสาสานี่จะท่านจะสิดอเลยเวตีละชุดเตมู่จองตุหาจำมาดูมโหบุเสีย ที่โยกับเรื่องนั้นทุบโยนได้ปกุเพียงเอ้อตู้ชันนั้นดูข้าฮะแต่ช่วงนี้เสกุยอะไรเนี่ยโกนเนสราสีเลยนะเอ้อนั่นดูตีละช่วยนั้นอย่างนั้นเช่นเนี่ยเราไปชันนั้นปีวาร์ได้บอกว่าพบผู้เด็กถ้าจะมองดูชันนั้นฮะจำมาบูบีรอดได้เป็นสีเลยถ้าจะดีชูร้องอาชีพเป็นส่วนเนี่ย ฐานะเนี่ยตีละนั่นเช่นไรฐานตีละเนี่ยจู่ก็ปูบิโรกที่เราสรุปเรียบร้อยเนาะฐานะเนี่ยจู่ก็ต้องเสียงพิเศษอย่าสิจะนับเสด็จตีละเนี่ยจู่จะรู้ว่ามาเช่นยังมามาเนี่ยที่เราเสด็จแต่จะมองยังสบายตีละเนี่ยฐานะเนี่ยตีละก็ยัดเดินดูที่เราขอได้แต่การตีละเนี่ยพากันยัดตรงเส้น ตัวท่าภาวนาเนี่ยเด็กตัวท่าภาวนาเราสวดเต็มเลยทุกอาทิตย์พอบยานาเราเมตตาภาวนาฐานะกังหูตีนะกังหูเรื่อยๆปูบีโรชิมาเรคุดกังหูกันเราก็ยังเนี่ยก็มองเห็นเส้นอ๋อเลี้ยงบีโรอยู่เรื่อยเมตตาเดียวเราเมตตาปูเรื่อยเมตตาปูเรื่อยสุรา พายุเย็นเนี่ยปูจาระร้องสระก็ว่ากูตรีท้าวลวดเนาะไม่ได้ปูยังชนะเรศวิรุฬยะชนะจริงหรือไม่ได้ปูอามังก์ไม่ได้ปัวระบาดด้วยดงเสียเนี่ยก็มองได้ยับยั้งปัวกูยังเนี่ยมาสีเรดอดาไม่สีอ๋อไม่ได้ปัวตุ้มยาเย็นเนี่ยมาสีเรดอดาพยาอ๋อปัวระโมฟุ ก็ยังเนี่ยมาอมูลยามเสียงนวลเมตตาเนี่ยก็ยังเนี่ยโทษาอุปชาวฟุเมตตาบาวิดาบาโทษาตาพะหนายะโทษาอุเพชฌาปิภูอมงสิทธิปยกตัวบุตรเมตตาบาวิดาบาเมตตาปวายะเมหิโลทุสุรแล้วก็มาลุยเลือดเช่นอะไรคำว่าลุยเช่นอะไรโมญะดูอันนี้วิโรตรีสังโฆเลยโมเนี่ย ดูอันนี้ดูเนี่ยเดี๋ยวสั่งอาจารย์น่ะมองดีจ้ะดูเนี่ยนั่นเนี่ยมันมีอะไรไม่รู้มองยากแต่ว่าดีฮะยันรู้เรื่องสิ่งที่มองสิ่งที่ฮะเช่นเนี่ยมาสิ่งนี้จ้ะเออคุยเนี่ยมาเออเรื่องมองที่เรื่องสิ่งที่ไม่ใช่อ๋อพิมพ์มาละอ๋อจะเอาได้ใส่ดาวมาพิมพ์มาละอ๋อไม่ได้บอกว่าไม่รู้เปล่าเนาะ อ่ะคุยกันไม่ได้บ้าละไอ้ใจหกกันละทวีรู้สิว่าเราสาบเชื่อไม่ได้บ้าไปว่าเพียอันนี้เก่งไม่ได้บ้าไปว่าเพียจะรู้แบบเช่นนี้อันนี้เก่งเนี่ยไม่ได้บ้าละตัวโตเช่นนี้ก็อันนี้จิ๋วเราจะเห็นท่าเลยเอริอันนี้สุดละมองได้ยากกว่าเนาะเออคุยเนี่ยก็พี่อันนี้ก็เช่นเจ้าช่วยสาธุ ตุ้มยาก็โกมูน่าเชิดท่าที่กามหูโกกามมูมูไปยี่จีก็ยังเนี่ยมาสิเรดดอดาดีชีทวันลาเรขามาเป็นไงเฮชายกูไปชามาไปเลยแต่หมดดอดาเนี่ยดีเรื่องกูเรียนไงยังยาวท่าเอร่าจะมูเช่นเนี่ยดอดาเปล่าไปดูกูมูเนี่ยสุรามาสิอ๋อไม่ได้กูยังเนี่ยมาใครมาที่สาวแม่ลูกทุบยอด ถ้าจะมูไม่ได้กูใครมาที่เศร้าลูกตมารีสอนอะไรพี่ว่าลาวีสุลุษิเอริไม่ได้เอาเงินตัวอะไรปกติเอาฮะแต่ดันสีจานเลยจะมาเบียดเอาอย่างเดียวเนาะไม่ได้สัญญาตัววิเศษแต่ดันสีเลยจะมาเบียดเอาเลยลูกยีสุราแต่ดันอนุสีรามหูนับยี่อะไรแต่ดันสีรามหูจะมาเนสสารุษิ รูปยีรูนับยีรูแต่กูนิ่งในเวียดจุดเดียวจะมาแต่จะรู้ขบานในด้วยอะไร
ก็ได้กับว่าสักอันนั้นเด็ดเอ็มดามาได้สิได้สิวิ่งเอาสิเนี่ยเนี่ยสักตุยจูอาปูชิมาเร็วที่สุดเลยเนาะนอกจากมิตรบ่าวนาเนี่ยทำไมท่าบ่าวนาเทปูบีโร่เก้าเนี่ยคุดูเรามาเก้าสองคุดูรูปย่อมเนี่ยคุดูว่ารู้วิปัตนาบ่าวนาคุดูแบบเช่นเดียร์ วิปัสสนาภาวนาคุดูสระขจัญญังก็กลัวก็ด้วยจีขจเจเจอะคุณเนี่ยไหนกันเนี่ยกันนี่เด็กกูมันนัทท้องเสฉุนี่กงด้าวีนัทท้องสกุลเรียนยาวลาวีนัทท้องสกุลเรามาแต่นี่ส่วนใหญ่ต้องมาเช่าเสนงอาเยสีเรามาละต้องมาเช่าเสนงอาเยเท่าที่นี่สนวารีละงอาเยสุรต้องมาเช่าเสวจันนอร์เจ อะไรดูยอดว่าอะไรพี่องค์เลยนี่นะอุตริทาบุตรก็ว่าเทนเนี่ยเสียดายยอดว่าอะไรเทนน์กูนิบุเตยยอมตัวมั้งนิบุอะไรยอมตัวเราสังอะไรมาตอนเช้าสังอะไรเนี่ยมันสุงอะไรยอมตัวเอ้อ เปย์ยามาจะดีนี่ละโมกุอะคุเวนนี่เด็กกูบีกูง่ายกงตัวบีน้าวยดีน้าวยดีเลยดีเดียวกงตัวมาเวสุเรมาดีเมียเรตบ่าวว่าเดียกูเส้นสายไหนอ๋อจูซาเอร่างะวิปัสสนาลัญญามองสัตย์เดียบีโรวยาวทางลูกคอร์เนาะเอ๊ะแต่ยังเจี๊ยบปกุริกะเงเรปกุริอุจิ ทุกเงี้ยเงี้ยงาอะไรอยู่เอ๊ะอะไรอยู่ยี่อะคูดีอยู่เอ๊ะยาวเด็กค่ะทุเรดูเอ๊ะอะไรอยู่ยี่ดีไม่ใช่เราเจ้าก็ตัวบีข้างเงี้ยเรื่องลูกาชีเรื่องลูกชิลัยงาโรเล่จันนี่จ้าเอ๊ะอะไรลูกพี่มาเวอะไรหลังโอ้งาโรตัวนี่เรื่องสระนั่งลงตัวหมดเลยอะไรนั่งลงตัวน่ะฮะคุดูมันตีบุลูเร พระเจ้าคุดูพิเศษตรงนู้นสูเอรุณนั่งลงด้วยเส้นเย็นๆอาบเช่นโลบารีโดดารีโมฮารีอามาไม่ตีเช่นโมฮาหูเส้นเย็นนี่ละเว้ยมาดูเรียกกูกูตีเรื่องเทนนี่ละไม่ตีหูเอริเช่มาไม่ตีลูกด้วยนี่ละรับเช่นเนาะไม่ตีอะอามาเอาไหมสวัสดีนั่นเท่าสังอาคุณเนี่ย คุณนัทเท่าเนี่ยสักกูคุณเนี่ยสักเช่นคุณเนี่ยกงด้าวีตัวดูกงน่ารู้เท่านั้นเอรุลูมาเทเมเนี่ยนัทเท่าสักเช่นคุณเนี่ยมางารุยตันนามาสีเรียยูดีนันดีข้ออารีอาลูฮาสงสงด้าวีอย่างยูรูเมียเราบุกงสงด้าวีลูทีลูมาตีอุสวยนะเมาเนี่ยเอาไว้สาบเนาะ เอรุลูตีไล่บีสโลชินถ้าเล่นได้คู่เวอมันดีได้เวลีเอรุลูอมันดีบุอมันได้มาเจี๊ยชีเดนอมันดีเจี๊ยนยองบาจูชีโดนุบีเมสโลชินอมันดีเจี๊ยนยองอมาบอมาด้วยเพปีโรกูกูที่ฮอลลาบีสุดเลยอันนี้ทำอยู่มาพิจดกูอันนี้กูตีนี่โลชิน ทุกอันนี้ก็ลุ่มยังจูซามุสีละมาบ่เอ้ตอนนี้อาเป็นเจ้าแม่สวยกูกูบอกมาตรวจตาเจนแต่เพื่อนตาโก้มองที่เจนสุดเลยมองยิ่งชิดเจนสุดเลยสิ่งใดที่เปล่าตัวไหนเปล่าตัวอะไรกันมาตรวจตาไม่กูจำอยู่วิโรพิเศษต้องการสุราเลยเปล่าตัวไหนเจเนก้าต้องการสุรานี่อะไรก็มาสีละมาบุ กูไปเนี่ยไปซีด้วยกูไปเนี่ยไปซีด้วยต่อกับเสด็จกูเนี่ยศาสนาเนี่ยสวยมิวตาเช่นบางเดือนนี้ด้วยต่อกับเสด็จกูมาไปเนี่ยไปซีด้วยต่อกับสามสิบผู้กูเนี่ยมาดีเรื่องด้วยต่อกับสามสิบผู้เอร์ต่อกับเยอะเทียข้างอ่ะมาดูร้องเสียงด้วยดามูแบบเช่นรู้ว่ายาวอะไรข้ามามีด้าสุสระพวกสีละ มีดาสุเชลล่าด้วยเช่นมีสีเดฟีสีเดตาสีเดตมีสีเดตอนนี้มีการเนี่ยเส้นเรื่องวิโรช่วยมาสีเดตมีสีเดมีสีเดยาวหลักก่อน
เอริลุเสร็จแล้วเนี่ยคําตอกฤดีဝင်ล่ะเลยสัตว์ตริถาบ่เอริลุบ่ฮู้ขึ้นน่ะตอกบ่ผิดฟูตรุด้วยกูเนี่ยเอาแท้นี่ตรงน่ะตาตะบี้ไม่ศีได้เลยสัตว์ตาด้วยตอกสิบ่ล่ะไม่ศีตะบี้ด้วยแล้วตอกสิตาตะบี้ไม่ศีได้เลยว่าตาดาเพียงเราว่าเอริลุเอาไม่ล่ะไม่เอวดูด้วยตอกผิดตรงสรุปสิกูๆๆด้วยตอกผิดเนี่ย ก็ขันธ์ด้วยตอกผิดขันธ์4นี่จันทร์เนาะ4ญาณน่ะเวตอกไอ้ตอกฤปั้วตัวไล่ลงมาတော့ตาศีลุชวยมายาละญาณตะมีศีรตะเมยาละญาณปี้ได้ก็มีฤมีก็นี่ตะคะตะเส้นว่าตีตึ๊ดๆๆเสร็จทีอ๋อไอ้ฤตรวจดำมุฤาณีผิดล่ะฤตอกฤอ่ะจิตเนี่ยหยอดล่ะไอ้ตอกฤกู วิปัตตนาเอาขอได้เผยยามะไม่แย้รู้สรุปอติญญะเนี่ยน่ะเผยชะลงอย่างจันเนี่ยนี้ไม่เนี่ยเผยชะลงอย่างเนาะตรัตตมุก็เผยชะมาตอกะสรุปเปี่ยวเลยตรัตตมุศีเนี่ยตอกะผิดตาเลยวิจิตนะปี้สงโนกาตะสีเวสีไล่เอริกาลัมมาไต่เดสรุปตอกะมาผิดมั้ยล่ะ ผิดดิโกก้าหมอบกูก็ย้อมไล่ได้ไอ้กายอยู่ภาษายาไล่ไปไอ้กายนี่ลั้นมาไต่ตะเรจ้าให้ผิดเตล่ะตอกาผิดดอกโกก้ามาหมอบดิโกหารงก็ตอกาผิดดิโกหาบ่ฮู้ยินตอกามันผิดผู้สัตว์ธรรมเทศน์เนาะมีตาสุเนี่ยเปียวเอาแม้สวยลูกเดียวหาเหลิมมาดีผิดสิไม่เหลิมมาดีผิดสิโกเนี่ยมาปัดแต่ขินตรงอ่ะตู้ด้วยปู่รามสิ ตะมีเนี่ยตะปัตตะไปแล้วตะเม็ดดอลลาร์ไปสวยปัตตะลาไปเนาะตาเนี่ยปัตตะไปชวยมาดอลลาร์อย่างนี้สวยปัตตะตั๋วอย่างนี้ไอ้จ่ายตอกาสาผิดละเนี่ยเออเปล่าเอาแม้สวยปัตตะลายินตอกาผิดผู้เนาะวิจิตนะแล้วเว้ยกูประสันกูปิสิไม่รู้สวยไม่ปัตตะดาไม่ปัตตะรู้สิตอกาไม่ผิดปัตตะยินตอกาผิดละ เอริปัตตะภูริရှိနေသမ्या ကာလပတ်လုံးတောကဖြစ်နေတာဒါဖြင့်တောကမဖြစ်အောင်ဘာနဲ့ထိမ့်မလဲပစ္စယဥစ္စာနဲ့ပတ္တပီတောကမဖြစ်အောင်ဘာလို့ဩလူစရာပစ္စည်းသင်္ခါရလူသင်္ခါရတနေ့ကျတော့ပစ္စည်းကငါ့ကိုစွန့်သွားမယ်ငါကားတော့လဲပစ္စည်းကိုစွန့်တယ်ဘယ်ရာမှမမြဲဘူးလို့တွေးလိုက်နိုင်လို့ရှိရင်ယော့သွားအဲ့လိုတွေးရ ตาตะมีฤเนี่ยปัดเสร็จแล้วไอ้คํามาแล้วเอตรุก็ขอลุลาได้หมดปูตรุก็ได้ยောက်ลาจ้ะเออไงเนี่ยปัดเสร็จนี่တော့งาก้าวออกอยู่สุเลยไม่เหลิมมาราတော့ตุตาออกมั้ยงาตัดหน่ะเนี่ยเปียวเนาะทีละสุลุเนาะถ้าช่อชะได้นี่ผิดละปีได้นอกมาช่อชะอ่ะมั้ยนี่อ่ะเอริลุมามาช่อกูถั่วป่องไม่ศีรู้สึกดูฤาเผ็ดอ่ะเลจินสุปิ๊ดတော့ทุกข์ก็ยောက်จ้ะเปีย เออกูว่ากูชาท้าได้ทุกข์นี่ก็แน่ดาหมอบปิงกูทุกข์เนี่ยชาท้าได้ทุกข์นี่ก็ยาล่ะทะเพียงเจ้าเออหลุหลูล้อกันมาทีนี้ศีลละเนี่ยอาการอกางสงผิดอ๋อบลุณีชะมะเลยยศสอบยาเนี่ยซ้อมมากางสงผิดผู้ด้วยนัมเบอร์ 1 စိတ်ကောင်းနှလုံးကောင်းအရင်ထားဖို့ကြိုးစားစိတ်ကောင်းနှလုံးကောင်းဆိုရသော်ပြရရဲ့အဆုံးမတရားတော်တွေထဲမှာအခုတဏ္ဍကောင်းမှုလုပ်ပြီးနော်သီလကောင်းမှုလည်းလုပ်တယ်ခုပြောတဲ့ရှင်ပြုတယ်ဆိုတော့ရှင်ဘုရားခုပြောနေဆိုတော့သီလကောင်းမှုလည်းလုပ်ကြတယ်အဲ့ဒါလို့ကုသိုလ်ကောင်းမှုတွေဖြစ်လာပြီဆိုတဲ့အခါမှာမမေ့မလျော့တော့တတိဖြင့်ကုသိုလ်ကောင်းမှုတွေဖြစ်နေအောင်တို့ဘယ်လိုလုပ်မလဲဆို อัปปมาทะလို့ခေါ်တယ်တတိတရားကိုအရင်ဝေးမြူရမှာဖြစ်တယ်အပ္ပမာဒဆိုတဲ့တတိတရားဆိုတာအမှတ်တမဲ့နေတာမဟုတ်ဘူးအခုယေနသာမှာနေကြတဲ့ယေနသာရှင်တော်ဆိုယေနသာမျိုးပေါ့เนาะအခုလည်းမျိုးပဲတမားယေနသာမျိုးမှာနေကြတဲ့အမျိုးသားအမျိုးသမီးတွေဟာ
ကိုယ်ကိုဆင်းရဲစဉ်းစားမှာတနေ့တာအချိန်ငါတို့ဘာလို့ကုံလုံးလာတယ်လဲနော်အဲ့ဒါကိုတတိထားပြီးတော့ငါတို့ကုံလုံးလာတဲ့အချိန်တွေဟာဒုက္ခဒုက္ခပေးမဲ့အကုသိုလ်နဲ့ကုံလုံးလာလားဒုရဲ့ချမ်းသာမှုကိုဖြစ်ပေါ်စေမဲ့ကုသိုလ်တရားနဲ့ကုံလုံးလာလားဆိုရင်ဒီနှစ်ခုအတွေ့အကြုံတွေ့ချင်တယ်နော်ဒီနှစ်ခုတွေ့တွေ့ချင်တယ်အဲ့လိုတွေးကြည့်ပြီးတော့ ကုန်းလာတဲ့အချိန်နေကုန်ရမယ့်အချိန်နေမှာကုသိုလ်ကောင်းမှုနဲ့ကုန်အောင်ကြိုးစားဖို့လိုတယ်ကုသိုလ်ကောင်းမှုဆိုတာကိုယ်ကိုချမ်းသာဖို့အတွက်ထောက်ကူပြုတဲ့တရားတွေပဲအပြစ်ကင်းတဲ့လုံရမှန်သမျှကုသိုလ်ခေါ်တာပြောတယ်ဌာနကောင်းမှုဖြစ်ဖို့ဆိုတာမခဲရင်ဘူးเนาะငါးပါးသီလလုံကြုံအောင်ဆောင်ရှောက်မယ်ဆိုလို့ရှိရင်လည်းဒါသီလကောင်းမှုဖြစ်နေတယ် ဌာနနဲ့သီလနှစ်ခုလုံးလို့ရှိရင်လူပြည့်နှပ်ပြည့်စွာရောက်ပါတယ်အပင်ငယ်ရဲ့လွတ်ပါတယ်ဒီနေရာမှာမြတ်စွာဘုရားလက်ထက်ကမဆလာယွာသာမခဆိုတဲ့လူတယောက်ရဲ့ကုသိုလ်ကောင်းမှုပြုလုပ်ပုံလေးကိုကြည့်เนาะ သူဟာတရားမင်းဘာကြောင့်ဖြစ်သွားတော့လို့ထိတ်တန်းပုဂ္ဂိုလ်ဘာကြောင့်ဖြစ်သွားလဲခုရေနေသားနေတဲ့မြေအောင်သားမြို့သမီးတွေလည်းထိတ်တန်းရောက်လို့ရတယ်ထိတ်တန်းမရောက်ဘူးလို့မပြောနိုင်နော်ကိုယ့်ရဲ့ကြိုးစားမှုတွေကိုပြောတော့သားပဲဖြစ်ဖြစ်စေတမတာဖြစ်ခြင်းဖြစ်သွားတာ ခုတော့ဒါဖြစ်နေတဲ့ပုံကိုယ်တွေကလည်းဓမ္မပြီးမှာတောသားတွေကနေတမနာဖြစ်သွားတာလည်းရှိတယ်အဲ့တော့ဘုန်းကြီးဖြစ်တာတော့မပြောနဲ့တော့တောသားတွေဘုန်းကြီးဖြစ်တာပိုများနော်အဲ့တော့တောသားဖြစ်ဖြစ်ဘာပဲဖြစ်ဖြစ်အမတ်တရားနဲ့ကိုယ့်ကိုယ်မြင်မာလောင်ကြိုးစားအထုံးမှုကအဓိကကြတယ် ဒါကြောင့်မို့ကြိုးစားဖို့မဆလာယွာမနေတဲ့မခါဆိုတဲ့သူကြောင့်ဟာသူ့ကိုဘယ်ကုသိုလ်လုပ်ရမယ်လို့တုံသင်ပြသဆုံးမတဲ့ပုဂ္ဂိုလ်တော်မရှိဘူးသူစိတ်ကူးနဲ့သူတွေးကြည့်တယ်သူစိတ်ကူးနဲ့သူတွေးပြီးတော့သူပထမဆုံးလှုပ်ထပ်ပါတော့ဆိုရင်ရရွာသားရတန်ရှင်ရီလူသူသွားတဲ့လမ်းနေအမိုက်တရိုက်ခင်းစင်ရီပဲလှုပ်တယ် သူစီရနာနဲ့သူလှုပ်တာနော်လူတကာသွားတဲ့လမ်းကိုစူးညောင်းခလုတ်တွေမရှိအောင်အလုတ်အားတဲ့အချိန်မှာဒါသွားလှုပ်တာကိုယ့်အတွက်လှုပ်တာမဟုတ်ဘူးလူတကာသွားတဲ့လမ်းမှာလှုပ်တယ်အဲ့တော့ခဏိခေတ္တလူတွေကအမှတ်မဲ့နေကြတော့လူတကာသွားတဲ့လမ်းကိုဘာဖြစ်ခဲ့လဲအမှိုက်ပြစ်ခဲ့တယ်တန်ရှင်းလုံးရမယ့်အစားအမှိုက်ပြစ်ခဲ့တယ်နော်အဲ့တော့ကုသိုလ်ကောင်းမှုဆိုတာ ဒီအမိုက်ဖြစ်တဲ့အခါမှာကိုယ့်ကိုပြစ်ချင်လို့ပြစ်တာဘာဖြစ်လဲဆိုတော့မလေးစားမှုနဲ့လို့လို့ရှိရင်ပုက္ခလအနာတရတဲ့ကိုယ်နဲ့အတူတကွာနေတဲ့ပုဂ္ဂိုလ်တွေပေါ်မှာယုတ်သေးလေးစားမှုကာရဝဆိုတဲ့မင်္ဂလာတရားပျက်စီးသွားတယ်သူတို့ကတော့ကောင်းတဲ့ထင်ပြီးလို့ကြာကာရဝတရားပျက်စီးသွားတယ်ပြစ်ချင်တဲ့နေရာမိုက်ပြစ် ကားစီးသွားတယ်ကားဘောနဲ့ပြစ်ချတယ်အမိုက်တယ်အဲ့ဒါကာရဝတရားလေးစားပျက်စီးတယ်နောက်တစ်ခါဓမ္မကာရဝဓမ္မဂရုဓမ္မအနာဒရဓမ္မအနာဒရဆိုစီကံဥပ္ပရေကိုလေးစားတာအဲ့ဒီဓမ္မအနာဒရဆိုရယ်စီကံဥပ္ပရေကိုလေးစားမှုလည်းသူ့မှာပျက်စီးသွားလေးစားမှုကနှစ်ခုရှိတယ်ပုဂ္ဂိုလ်ကိုလေးစားတာတစ်ခု စီကံဥပ္ပရေတရားဓမ္မကိုလေးစားတာတခုအဲ့ဒီစီကံကိုမလေးစားရင်လည်းအပြစ်ပဲပုဂ္ဂိုလ်ကိုမလေးစားရင်လည်းအပြစ်ပဲလမ်းပေါ်မှာအမိုက်ချသွားတဲ့ပုဂ္ဂိုလ်ဟာစီကံကိုလည်းမလေးစားရောက်တယ်လမ်းသွားလမ်းလာကိုယ့်ရဲ့ပတ်ဝန်းကျင်မှာရှိတဲ့မြည်သူကိုမဆိုပုဂ္ဂိုလ်တွေကိုလည်းမလေးစားဘူးလို့ဒီလိုထည့်ပေးရောက်တယ်ဒါလည်းအပြစ်ရှိတယ်လို့ခေါ်တယ်နော်ပြစ်ရှိတယ်လို့ခေါ်တယ်အေး
ผัวอาภิชิเลยส่วนถ้าก้าวอยู่ยากกูตุบเสร็จเลยลูกเรากาตัวนี้ลามาไม่ได้ยากกูเผยตัวเรากูพักคอรู้ไม่ต่างกายข้างนู้นคอชั้นจะว่าดีชั้นจะว่าดีประจักษ์ก็ได้อ่อนนี่บีโร่แล้วก็เชิงอุดมทรัพย์ใจใหญ่นี่เนาะตัวอะไรชั้นจะว่าดีเบี้ยวเชิงลากายพักกันในชาติเลย เจเนก็มองดีอ่ะกูเพื่อชาวเมื่อปีเพนเนี่ยภาษาก็เวชนาวาสีลูกไม่ได้ปูนี่เทวมิสิวอะไรชนาจะว่าสีลูกเยอะเลยแล้วมาสุญญ์คนลงด้วยราลีดองเพย์มาตัวอาบุสวยแต่ตัวเองชนาเรื่อยๆใส่หาแต่แกเสียมันเข้าเราผู้แต่แกชนาสิจริงที่แล้วมาชาวเดลูรีเขาลงมาที่ซูมินีจาวาสีนั้นจะเพย์ทักแกบอกอ๋อ กูตัวยาวกว่าเลยกูเปียบยาแล้วเนาะมาค้าสุเรลูฮาภาษาเราถ้าเราสุแล้วนั่นล่ะเลยเขาไม่ที่ซูมินียาไม่ได้ยังก็สาบีเราเพี้ยชาเลยเขาก็เดินเนี่ยเชียงเพี้ยชาเลยใช้ชีวิตเชียงพูดเลยเอ้ากูตัวยาเลยเราทีเดียวอันนั้นกูตัวยาเลยเราทีดูเรียบเป็นสังคมกูตัวยาเลยทีเนี่ย มันน่ะจีทูบีลูจีเปย์มากูดูรูเทน่าแต่สมกูเนี่ยกูดูเรียนยาสิเว้ยนั่นล่ะแต่สมกูเนี่ยกูอากูเตียนน่ะนี่ละเลยกูดูยาเลยนะพระเจ้ากูดูยาละรู้สึกแต่ยาอัติรีตีนี่ละกว่าท้าเป็นยาสระกูดูเพลย์กูยังเนี่ยก้าวโยชนะปีสีทัดเดียวกูดูลูกขอระเอ้อเอลูตันซีลูกบี ไอ้เจ้าอาวาสกาวเนี่ยตัวเป็นนิสโสลเชนตัวตัวเป็นเอามาเชนท่าเชนท่าอะไรก็เจอแล้วนั่นว่าแล้วลูกเด็กก็ไอ้ตัวเป็นยี่เลี้ยวเชนเชนนิสโสเวบีเย่ขู่จ่าเลยน่าจ่าเอ้าเราดูว่าชีเลยอ๋อดูดิฮะตอนนั้นเชนเชนแล้วเราบอกว่าลูกไทยใจเด็ดสัตว์ตัวพ่อบอกนะดูดิฮะกาวน่ะลูกไทยใจเด็ดสัตว์ตัวพ่อบอกนะ เป้าหลาเรียกข้าจารย์อเมียใจเดอเมียทว่าจารย์งานลูกแม่สูงอันนั้นลูกเราลูกยินลูกยินเนี่ยตู้ลูกก็เชฟยันละแล้วในพี่เนี่ยยิ่งอวตารกองที่เป็นในสายเดที่เป็นออดิชันเนี่ยอันนี้ลูกหลาเรียกข้าจารย์ตู้ลูกนี่เราก็มีเนี่ยยอดูยอดาริยา ไม่จ้าเลยกูมาค้าบาลูกถ้ารู้สูอ่ะอเมียตัวจ้าเลยลูกจะนอนลูกถ้าบาสูฮู้ด้วยเลยจะนอนแล้ววันลูกบาไม่บอกยาเดลเลยอยู่วันลูกไอ้ลูกเลิกเดลูเนี่ยเดี๋ยวพี่มีอะไรต้องเดินในยาวที่ยาวสิบตู้เฟ้ยใช่ยอดตั้งเส้นเอาลูกอ่ะอะไรยืนได้แล้วไอ้ลูกเลี้ยงเขาเนี่ยจ้าละ แล้วไม่มาไม่ได้ยินดีไม่เชื่อกูอยากชี้อะไรตั้งเยอะเนี่ยอ๋อดูดิลูกชายเอ๋ยสิแล้วนั้นแล้วนั่งหาดีว่าตั้งเส้นอะไรดีมีว่าตั้งเส้นอะไรเช่นตัวฉันล่ะดูดิว่าสิ่งที่มาจีนูตัวเนี่ยสิไอ้ที่จีนูเสียงบุบยุโรปไปแล้วไม่ได้ไปดูดิการเมียนจีนูตัวเสียไป ก็เอเชียมาพูนิมท่าเสียอยู่จีนูอ่อนดูเรื่อยๆตั้งแต่เมื่อเช้าเนี่ยไม่เห็นสูบแต่จะไม่เชื่อเอาลูกเด็กกูตัวอะไรกูตัวลูกจีเป็นอะไรมาหอบผู้เป็นสนิมยังไอ้กงนั้นมาหอบผู้อะไรลูกเล่าอะไรด่าแต่ย้อนลงมาตั้งแต่เมื่อเช้านี่เพี้ยตัวเอ้ยลูกเล่ายังไงบีน้องสมาแต่บีโอชูเด ย้อนได้ย้อนได้ชี้เย่มันมันเดินไปมุ่งจังแต่มีโอชูเดียบยังอ่ะโอสุพเฮบีโร่เล่าหนึ่งเดือนดูดีกูเอเทนเล่บีโร่พังขันอะไรเนี่ยเอร่าเราสั่งแล้วเจมจอร์พังขันเลยอ่ะน้องสมาอามาเดียสุระบอลอะไรบอลอะไรข้าจะรับยังอ่ะตู้เซนเดซีสุชาลัยบีโร่เอริยวังกูบับเป็นสาวกเป็นไปเลยเนี่ย
ตรุยวาตุเตตายายีปังวิญญีลุเตยีรวินยีกานีพอเรอะริยวานาผะตันตั้วละเรลูริหาคิตะคณะอะยิกโคจะเรเตชะเรสวะเผ่อะกုံลุลุบไปจ้ะตรุวิจิเลตะไนเนลุอาเลสีละเรคะจ้ะตุธมะลุสุราม ခန္ဓာဆုံးမဒီလူရည်အားနဲ့ပြောမယ်ဆိုရင်ဓမ္မယုံကြီးဗိမ္မာန်ကြီးပေါ့နော်သူဓမ္မဆိုတဲ့ဗိမ္မာန်ကြီးနတ်သဖြင့်အစည်းအဝေးကျင်းပတဲ့ဗိမ္မာန်ကြီးဖြစ်ပေါ်ခဲ့သူတို့လုပ်ခဲ့တဲ့ဥယျာဉ်ကတာဝရိန္ဒနတ်ပြည်မှာနန္ဒုံဥယျာဉ်ဆိုတာဖြစ်သွားသူတို့တူးခဲ့တဲ့ရေကန်ကဟိုမှာစိတ်တလာတာဥယျာဉ်တော်ကြီးဆိုတာဖြစ်သွားတယ်အဲ့ဒါလို့ မကားတော့အဖွဲဟာကုသကောင်းမှုလောက်ကြအားတက်တဲ့ရော33ယောက်သူတို့တည်တဲ့အခါမှာတာဝရိန္ဒနတ်ပြည်ရောက်ပြီးတော့သူတို့မှာနှစ်ချမ်းသာပုံမွားတယ်လူပြည်တုံးကလုတ်ခဲ့တဲ့ဟာတွေရဲ့အတိုင်းပဲဟိုမှာဒီတဲ့များစွာအစင်းမြင့်တဲ့ဖိမ့်မှန်နေဥယင်နေပုံမိမ့်မှန်နေဆင်းနေရသွားတယ် ကုသကောင်းမှုရဲ့အကျိုးဟာအမှန်တမ်းကြီးမားတယ်။ဒါကြောင့်မို့ကိုတတ်နိုင်တဲ့ကုသိုလ်လေးကိုအမှတ်တမဲ့မနေနဲ့။ရရွာပြိုးပြတာယာအောင်ကုတေသမရှိတဲ့ပုဂ္ဂိုလ်တွေသဘောတူတဲ့ပုဂ္ဂိုလ်တွေစုပေါင်းပြီးတော့လောက်ကြမဲ့ခံရမဲ့ဆိုရင်ပုံညတာဟာယာကုသိုလ်ကောင်းမှုပြုဖို့ပြုပဲဖြစ်ပြီးတော့တန်ရှင်းတာယာတန်ပြတ်တော်မှာပဲဖြစ်တယ်ပေါ့။ တန်ရှင်းတရားတန်ပြမိတော့တဏှီရဲ့ဖွင့်ဖြိုးတုတ်တဲ့တော့အဲ့ဒီလိုလို့အောင်ကိုကိုယ်တိုင်လှုပ်ခြင်းဟာကုသကောင်းမှုလှုပ်ခြင်းပဲဖြစ်တယ်အေးဒီလှုပ်တွေဟာကုသမရဘူးလို့ထင်ပြီးတော့ပဇံကောင်မှာကုသရတာမျိုးလို့ထင်ပြီးမလှုပ်ဖဲနေတာကို့ဘဝမှာနင့်တာဆုံးရှုံးမှုဖြစ်တယ်ဘဝလေးရလာတဲ့အခါမှာ တမိုးရှိတဲ့ကုလက်ကလေးနဲ့ကုကုသူလေးတွေရအောင်စိတ်ဓာတ်ကမှန်ကန်တဲ့အတွေးအမြင်အသိဉာဏ်တွေနဲ့ဖြူစင်တဲ့စိတ်ဓာတ်လေးတွေအရင်ရှိအောင်ကြိုးစားအထောက်အပံ့လို့ဆိုလို့တာဝရိန္ဒနတ်ပြည်မှာရောက်နေကြတဲ့ပုဂ္ဂိုလ်တွေဟာတစ်ချိန်လုံးကလူဘဝကလူတွေပဲဖြစ်တယ်သူတို့ကကုသကောင်းမှုလို့သတ်မှတ်ထားတာခုနှစ်မျိုးရှိတယ် တာဝရိန္ဒနတ်ပြည်ရောက်နေတဲ့ပုဂ္ဂိုလ်တွေကနတ်ပြည်ရောက်ဖို့အတွက်ဒီခုနှစ်ခုလေးဒီခုနှစ်ခုလုပ်ပါလို့ပြောတယ်။အဲနတ်ပြည်သွားခြင်းညာရဲ့အဲ့ဒါလုပ်ဖို့လိုတယ်နော်။စိတ်ချရမျက်စောရကိုယ်တိုင်လည်းဟောထားတာနော်။နမတ္တိကပါတော့ဆိုမာတာပိတိပြန်စံတော်မိဘကိုယုတ်တိလေးစားစွာဖြူစုဆောင်ရှားရမယ်။ မိဘကိုယုတ်တိလေးစားစွာဖြူစုဆောင်ရှားရမယ်မိဘကိုဥစားပေးမိဘကိုပြုစုနေခြင်းဟာကြီးမားသောကုသကောင်းမှုတစ်ခုဖြစ်တယ်ဒါတစ်ခုနော်ကုလေစစ်တာပစာရည်နာကိုမျိုးကိုရွာအသက်ရွယ်ကြီးတဲ့ပုဂ္ဂိုလ်တွေကိုလေးစားသမှုပြုရမယ် တဏ္ဍာရီများသူတို့ဝေယဝဆက်လုပ်ပေးတယ်ကြုံကြိုက်တဲ့အခါမှာကုညီတယ်ပံပိုးတယ်ဟောအဲ့ဒီကုသိုလ်တွေဟာတောင်ရိန္ဒနတ်ပြည်ကနတ်တွေဟာသူတို့နတ်ပြည်ဘဝရောက်ချင်းအကြောင်းတကယ်ကောင်းတဲ့ကုသိုလ်တွေဖြစ်သူတို့သတ်မှတ်ထားလူတွေကတော့သိမ့်မသိဘူးဒါတွေကိုကုသိုလ်လို့ဟောရရမရှိတဲ့မိဟုဖာဟိုတွေကိုဂရုစိုက်တာ နောက်တစ်ခါကျတော့တဏ္ဍံတခိလတံပန္တံစကားပြောလို့ရှိရင်ဘယ်တော့မှရိုင်းရိုင်းဆိုင်ဆိုင်မပြောနဲ့ရှင်းရှင်းကြည်ကြည်ပြောကို့အမိတန်အမိအဖေရဲ့ဆိုအဖေဦးကြီးရဲ့ဆိုဦးကြီးပေါ့ဘယ်သူပဲဖြစ်ဖြစ်တလေးတစားပြောဆိုဆက်ဆံရိုင်းရိုင်းဆိုင်ဆိုင်ဆဲရင်တာမျိုးတွေမလိုအောင်တဲ့တဏ္ဍံတခိလတံပန္တံ
Era Sagabiora, Yin, Chichi, Net, Chojo, Dada, Bioji, Hale, Kutube. Shayan said, Biora, Fruda was a locore. No, ye gendamu. Eri Fruda was a sura. Tabeda yenema, Ingenefshe, Omabio, Tirosolo. Nachi, Omabio. Chojo, Dada, Bioame, Lusso. Eri Sagat, Chota, Zwa, Bioso, Moody, Guabe. Chimare, Kudu, Kamutuku. ဟောကြီးမာတဲ့ကုသကောင်းမှုတစ်ခုရရင်ဆိုင်တိုင်းပြောတာတို့ဆွဆွဲတာတို့ကိုလူရဲ့ပစံမှာခုတ်ဖြတ်တတ်တဲ့ပစိန်တလဲပေါ်ထုံးနေခြင်းပဲမြတ်စွာဘုရားကအဲ့လိုခေါ်တယ်လူတွေဟာပစံနဲ့ကိုယ့်ကိုဖြတ်စည်းကြတယ် ကုထာရီဆိုင်တေမူခေဒုရေဟာကိုယ့်ကိုယ့်ဘက်ကိုမထိန်သေးတဲ့အတွက်ကြောင့်အပြောဆိုရက်စက်ကြမ်းတမ်းသေးတဲ့အတွက်ကြောင့်ဖြစ်လျက်ဘဝမှာအဲ့ဒီတိုင်ခံနေရတယ်။နော်ဒါကြောင့်မို့ဘယ်တော့မှအော်ဟစ်ကြမ်းတမ်းပြီးငယ်ငယ်တော့ကြာဘူးတဲ့လူတွေမှာလူတကာကိုစောင့်မြောင်းပြီးတော့အော်နာဝန်ကြတယ်ဟဲ့ဘယ်သူခိုးသွားတာတော့လဲဆိုပြီးတော့ ออนาวงจาเลยเสร็จแล้วเสร็จแล้วเนาะไอ้หลูหาမျိုးนี่เสร็จจ้ะเนี่ยหลูนี่ไอ้หลูโป้เสร็จดิเนาะเตนากองนู้นเลยပြောเลยงี้เนาะจ๋าอุ๊ดาดิเบเตนากองก็ลุกตัวแล้วเบออนาวงจาเนี่ยดิอีทีคู่ตัวซะแล้วเนี่ยဆိုပြီးတော့ไอ้หลูหาမျိုးนี่ไม่ပြောมิอ๋อคือแซ่บเลยตรุสรุปเลย ตันนันตะคิละตัมปันตะเปตุณียะปะหายีนาสะตะยอกเนี่ยตะยอกไม่แตกอ๋อโกไม่ช่อหรอกเนาะตะอูเนี่ยตะอูก้วยปะตัวอ๋อสิทธิ์ทาก้วยตัวอ๋อดิโลกงช่อหมู่ไม่เปล่าหรอกดิถ้าแล้วประสัดนี่เนี่ยช่อออกมั้ยซีดูสไลผิดเลยปอนอกตะคูอ่ะบ่ารู้สวยวินัยมิเสระมะล่ะ ကိုယ်သာသုံးမယ်ကိုယ့်အတွက်ကိုယ်သာကိုကြည့်တတ်တဲ့မစ္စရိယတရားတစ်ဖက်သားကိုလုံးဝမရစေခြင်းနဲ့ဝန်တိုမှုဆိုတဲ့မစ္စရိယတရားဆောင်ရှားရမယ်တဲ့ကိုယ်သာသုံးမယ်ကိုယ်သာအခွင့်အရေးရခြင်းနဲ့ဆိုတဲ့စိတ်ဓာတ်မျိုးမရှိရဘူးရရောရမယ်နော်ငါလဲလူ့ဘဝနေတာခဏပဲ ငါတယောက်တည်းနေတာမဟုတ်ဘူးဘာပဲဖြစ်ဖြစ်ရှိသမျှဟာအလုံးအတွက်ပဲဒီလိုလုပ်ရမယ်နော်မြတ်မပြေမှာတိုင်းရင်ဆရာတွေမစ္စရိယအာချီးပြီးတော့စေတမေဖွက်ထားနောက်စေတမေဖွက်ထားကြာတော့စေနီးတွေပြောက်ကုန်အဲမစ္စရိယလို့ခေါ်တယ်ဘာအကျိုးမှမရှိနော်ကိုတိတာလေးကိုဖွက်ထား ဘယ်သူမှမပြောဘဲနဲ့ဖွက်ထားတေတော့ပါသွားတယ်အဲ့တော့အဲ့ဒါလို့မလုပ်ရဘူးတဲ့ကိုတိတာပြောပြဘယ်သူပဲဖြစ်ဖြစ်စူးစမ်းရင်ဖြစ်မှာပဲအဲ့ဒါကြောင့်မို့ရှုပ်ဝဲထားတယ်မရှိစေရဘူးကိုမှာရှုပ်ဝဲတယ်ဆိုတာလူမသိသူမရှိစေရမယ်ရှုပ်ဝဲချက်ကိုပြောတာမဟုတ်ဘူးအများအတွက်လုံးတဲ့လုံးထိုက်တာတွေကို အများအကျိုးဖြစ်မဲ့ဟာတွေကိုရှုပ်ဝဲမထားရဘူးလို့ဆိုလို့တယ်နော်တွန့်တူတာရှုပ်ဝဲတာဆိုတာအမျိုးမျိုးရှိတယ်ဟင်းကောင်းကောင်းလေးချက်ပြီးတော့အသားတော့ကောင်းကောင်းလေးကိုကြောက်ရင်နဲ့ထက်တော့ခတ်ထားရတယ်အဲ့ဒါမစ္စရိယပဲဇာနဲ့လူတွေမစားရဘူးဆိုပြီးတော့နော်ဖွက်ထားအိမ်မာတွေမဲ့မစ္စရိယရှိတယ်ငါဟာမကင်နဲ့ဒါငါအတွက်နဲ့အတွက်မဟုတ်ဘူးဆိုရှုပ်ဝဲ အဲ့မျိုးကဖြစ်တတ်တယ်မိသားစုတွေကဂုံကျေးစုနဲ့ပတ်သက်လာရင်လေလူတယောက်အကြောင်းကိုလူတယောက်ကကိုယ်ရှိမှချီးမွမ်းနေလို့ရှိရင်မချီးမွမ်းနိုင်ဘူးမင်းမသိပါဘူးကွာဆိုပုတ်ချတယ်နော်အဲ့ဒါလို့ချီးမွမ်းတာကိုလည်းပဲမကြိုက်ဘူးလူတယောက်ကိုချီးမွမ်းရင်လည်းမကြိုက်ဘူးကိုယ်သာချီးမွမ်းရင်ချီးမွမ်းသူများချီးမွမ်းရင်မကြိုက်ဘူးဆိုတာအဲ့ဒါတွေအားလုံးကမစ္စရိယတွေကြီးပဲ
มิสริยะเตียะริหากูก็ဖြစ်စီဒါကြောင့်မခါလူလင်တို့ဖွဲ့ရတော့သူတို့อ่ะมิสริยะเตียะကိုလည်းဖယ်ရှားတယ်တဲ့အိမ်မနေအားလုံးအတွက်ဆိုတဲ့အနေနဲ့ပဲနေကြဘယ်သူပဲဖြစ်ဖြစ်ပုံမှန်လင်းလင်းဆက်ဆံပြောဆိုပြီးနေထိုင်ကြကိုယ်တွေလည်းမဟုတ်ใจတယ်လူစားသွားဒီလိုအများအတွက်ဖယ်တူတူပဲစားကြတယ်ဒီလိုနေကြတယ်เนาะ วินัยมิสิรามนะติสสะโกฏฐาภิพพุนะราสอပြောလို့ရှင်ဘယ်တော့မှလိမ်မပြောဘူးတဲ့အမှန်တိုင်းပြောတယ်ဒါလည်းပဲခွန်သိက္ခာတစ်ခုပဲအဲ့ဒီတစ်ခုတည်းနဲ့လည်းနှပြရောက်တာတွေရှိတယ်ပေါ့เนาะโกฏฐาภิพพุကိုယ်တော်ကကိုယ်ချိုးနေတယ်ဒေါသကိုလွတ်မပေးဘူးအခုခေတ်ကတော့ ดอดาโหชื่อนั้นเต็มน่ะตัดเออใส่ซวยเองใส่ซวยได้ดอดาโหชื่อนั้นไม่เต็มหรอกชูနေရမယ်ชูနေတဲ့သူကမှသူတော်ကောင်းดอดาโหကိုดอดาโหကိုជីทွားလာအောင်လုပ်တဲ့ပုဂ္ဂိုလ်ကသူတော်ကောင်းမဟုတ်ဘူးနေနာမှာကိုယ်ပဲနေနာမှာပဲဒါကြောင့်ကောဓာဘိဘုံအမြဲတော်သားကိုချိုးနေတယ်ဘယ်သူပေါ်မှာအညိုတိမထားဘူးစိတ်ဆွေးနေခဏပဲ ဆိတ်ဆိုးတဲ့ဒေါသကိုဖယ်ရှားပြစ်တယ်လို့ဆိုဒီလိုဖြစ်အောင်အလုံးပေါင်းလိုက်တော့ခုနှစ်ခုရှိတယ်နော်မိဘကိုလိုချွေးခြင်းအသက်ရွယ်ကြီးတဲ့ပုဂ္ဂိုလ်တွေကိုယုံသိလေးစားခြင်းရင်ကြီးကြီးစကားပြောခြင်းခုံးတိုင်မှုကင်းခြင်းမစ္စရိယတရားကိုဖယ်ရှားခြင်း มันกันเนี่ยสกาวก็จะเปล่าสุขินเนี่ยทอดาก็ทิ้งๆชุ่ยหน่อยเจอไอ้คนนึงไอ้คนนึงก็ตาวรินทร์นัตติก็ดีคนนึงที่ชิ้นนี้เนี่ยชื่อได้ปกปู่ตะแกตูรกองรู้สุบิแล้วฉิมะญาณเลยเนาะแล้วคนนึงลงพี่เห็นเนาะไม่เปล่าเนี่ยหรอกดีแท้ก็กุตุกองมูฤกุ่ยเนี่ยย่องน่ะพี่กุกระไรไล่น่ะจินทุ้มนี่สิ ที่ปู่ก็ฉิมมาหมดဖြစ်တယ်ရှင်မောကလန်ကတခါတာဝရိန္ဒနတ်ပြေကြွားသွားတယ်ကြွားသွားတဲ့အခါမှာဖုံမိတ်မှန်လှလပပါးတွေတွေ့ရင်ရှင်မောကလန်ကကြည့်တယ်ခုခေတ်ပေါ့ရှင်နေသားလဲအိမ်လှလလေးတွေပေါ်လာပြီထပါတယ်တိုက်တီလှလလေးတွေเนาะအဲ့တော့ဒီတိုက်ဘယ်လိုလုပ်ရတာတော့ရှင်မောကလန်တော့လိုက်ပေးတယ်ခုတော့အဲ့လိုတော့မေးချဘူးထမိုင်း တိုက်ရှိတွေသွားပြီးတော့ဟာဒီတိုက်ကြီးကောင်းတာဘယ်လိုရတာတော့ဘယ်လိုစောင့်နိုင်တာတော့ရှင်မောကလန်ကတော့တာဝရိန္ဒနတ်ပြည်တက်သွားပြီးတော့ဘုံမိမ့်မှန်ကောင်းကောင်းနဲ့ရှိတဲ့ဘုံမိမ့်မှန်ကသွားရလိုက်တဲ့အခါဘုံမိမ့်မှန်ရှင်နတ်သမီးတွေထွက်လာထွက်လာတော့ရှင်မောကလန်ကမေးတယ်အေးမင်းလူပြေတော်ကဘာတွေလုပ်ခဲ့လို့တလောက်လှပတဲ့ဘုံမိမ့်မှန်ကြီးနဲ့အခုနတ်ပြည်မှာမင်းချမ်းသာသာနေရတော့ဆ
ตะบ้ามาไม่ยามสิเสร็จป่ะเลยเปล่ามาเนาะกูตัวกองมูก็เน้นี่တော့เสร็จတယ်လို့ပြောတာအဲ့တော့နောက်သမီးတယောက်ကတော့ဘာပြောတော့တပီတော့တဲ့ဆုံးလဲမလောင်ဘူးဘာမှမလုပ်ဘူးဘယ်ကောင်းမှုမှလည်းမလုပ်ဘူးတပီတော့လုံးတာတစ်ခုမမတ်ရရတပီတော့လိမ့်မပြောတတ်ဘူးတဲ့ဘယ်တော့ဖြစ်ဖြစ်အမှန်မဲ့ပြောတယ် มันน่ะตะคูเรียกပြောတာเนี่ยตัวไอ้ผมไม่มาญาติเคยสร้างฉิเนาะซ้อๆๆๆตะบี้တော့မလိမ့်납ဖူးတယ်ဘာပဲဖြစ်အမှန်တိုင်းပဲပြောတယ်အဲ့ဒီအမှန်တိုင်းပြောလို့တပီးတော့ဒီผมไม่มาญาติဟာတဲ့နောက်တစ်ခါအယုဓမီတယောက်အဲ့ဒီနတ်သမီးတယောက်နောက်ผมไม่มาตွားတဲ့အခါကျတော့ แห่เน่ไม่มันเนี่ยคันนะละจีลาดีนับพี่เบกุตุริเนี่ยลุ้นล่ะโหลที่กุตุเนี่ยที่ไม่มันยาดาร้องซออศีลยาเดตะบี้တော့แลปากุตุมาลุ้นขึ้นน่ะไม่ใช่บ่ฮู้เดดาใบแม้ลุตะบี้တော့อมโยตาก็อตอซัวเดเดตะบี้တော့กูเซซูย้ายเนี่ยลุ้นเดเดดาใบแม้ตะบี้တော့ก็เบร้อมา ใส่ไม่ซูบูเด้กูก็ใส่ไม่ซูอ๋อแกตู่ตัดแลคันอยู่มั้ยสุญ่อกไปดาบ่ฮู้เนาะตั๊ดตั๊ดตะแต่กองเนี่ยจ๋ามา
ไม่ได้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 
ผมไม่มานี่บลุลงยาราดงโนเมยได้คาจาราทวีรอรอจีจีมามาอลูจีริเลยไม่ไปเก็บบ่าวเด้ทายแม่นลูกทวีรอสิเตียวยอกะลาตองเห็นน่ะทวีรอสิดาเลยก็บอกดิตะลงสิเนี่ยตะชูไปไล่ทาบ่งนี้ตะเสียสิเนี่ยช้ําพี่รอไปไล่ทาเออแน่ๆนี่ผิดๆทวีรอลาตองเห็นน่ะกูสิดาเลยแพ้ไปไล่ทาเบร้อมามาไปอูลูไม่เย็นมูเด้ ไอ้คู่ตัวจองตะบี้รอหาคู่ลูกผมไม่มานี่ยาบาเด้ทุกข์เปล่าเนาะไอ้แล้วสิมอกกลางก็ไอ้ตัวกูเมยพี่รอญัสสวะพยาสิเส้นล่ะทุกข์เปียนยอดได้คาพยาเนี่ยด้วยได้คาชอบอัศิญพยาเนี่ยมันนาลีเปียวอยู่เนี่ยโหนับเปียยอดตะล่ะดอตากูฉุฏิยုံนี้เนี่ยโหนับเปียยอดไหนตะล่ะ เนเน่ลีหลู่ยုံเนี่ยโหนับเปียยอดตะล่ะสุญัสสวะพยามอกกลังงาโหบาลุลาเมนี่แหละโกไรนับเปียยอดเนี่ยนัตตมี้3ยอดก็เมงโหชอกไล่ปี้ดาหมอล่ะลูกพยาก็ตีนี่พี่ดาဖြစ်เนาะไอ้นี่ฉลันนี่แหละရှိတယ်ဒါကြောင့်မလို့ကုသိုလ်ကောင်းမှုဆိုတာအမြဲတမ်းအာကိုရတယ်ကုသိုလ်ကောင်းမှုအာကိုရတာဖြစ်တော့ကြောင့်ญัสสวะพยาရဲ့အဆုံးမ ကိုယ်လုံးတဲ့ကုသိုလ်ကောင်းမှုတွေနေ့စဉ်နဲ့အမြအပြစ်ကင်းတဲ့ကောင်းကျိုးချမ်းသာကိုရရှိနေတဲ့ကုသိုလ်တွေကောင်းမှုလို့ဖြစ်လို့ရသော်ပြားတိုက်တွန်းတယ်တတ္တမကရိယာကလေအာနာနိစ္စယံတံပရာယိကပုံညာနိပရာလောကသွေပဋိဌာဟောတိပါဏိနာတမနမောကောင်းကျိုးစီးပွားခုဘဝကောင်းကျိုးစီးပွားအကျိုးစီးပွားတွေကိုဖြစ်စွန်းစေတတ်တဲ့ကုသိုလ်ကောင်းမှုကိုကြိုးစားလုပ်ပါတဲ့ เนาะกุตุลุเตกุตุลุเตဆိုတာအမိုက်ကလေးကောက်ပြစ်တာကစရွေချက်ကတော့ရှိရအောင်အဲ့အမိုက်ကောက်တဲ့ခါလဲတတိထားဘယ်သေးနာတွေကချတော့တာတော့တော့မလို့ねအဲ့ဒါဆိုလို့ရှိရင်ကိုယ်အတွက်ဒုက္ခရောက်ပြီးသားမှတ်ပြီเนาะအကုသို့ပါသွားပြီဘယ်သေးနာဆိုတကယ်ဖြစ်တယ်เนาะအဲ့ဒါရှင်းတော့ကစီရီရင်ပြမှာတတွေးထွေးသွားတဲ့အခါမှာအဲ့ဒီအမျိုးသမီးတယောက်ကအဲ့ဒီတတွေးကို သူကတုတ်ပြစ်တယ်တန့်ရှင်းတယ်တန့်ရှင်းတဲ့အခါကျတော့ရိုးရိုးမလုပ်ဘဲနဲ့ဘယ်အပြစ်မှတွေကဆိုသူအပြစ်မှကြီးပဲဖြစ်ကုန်သူတို့ကမဟုတ်လို့အဲ့တော့ကိုလုံးတဲ့ကုသိုလ်တန့်တန့်ပြစ်ပြရအောင်သူများကိုအပြစ်တင်တဲ့စိတ်မရှိစေနဲ့ဘယ်သူလှုပ်သွားသွားအေးသူလှုပ်သွားလို့နောက်ဆုံးမှခွေးကမစင်စွန့်သွားလည်းပဲအာ စိတ်နှုံးကြောက်တုံတစ်ခုတော့ချသွားပြီ။ငါရအောင်ယူပါပဲဆိုယူကြုံးမရတဲ့ယူကြုံးပြလိုက်ပေါ့အဲ့ဒါ။ဖះတေပေါ်မှာနော်။အဲ့ဒါလို့စိတ်ကိုအရေးချီးဆုံးကတော့ကုသိုလ်ဖြစ်ဖို့ရအတွက်ဖြူစင်တဲ့စိတ်တတ်ထား။သူများကိုအပြစ်တင်တဲ့စိတ်ဘယ်တော့မှမလုံးနဲ့။အပြစ်တင်တဲ့စိတ်ဆိုရင်ကိုယ်အကုသိုလ်ဖြစ်သွားပြီကို။အဲ့ဒါလို့မဟုတ်ဘဲနဲ့တကယ်ကိုဖြူစင်တန်ရှင်းတဲ့စိတ်န
ne, chusa atho jame surushi, kuni re yuri yari, taya lababi, kuni re tita jia, phunshu tu de lama, mama hipshete bo. Teo te malone, se tu kuru the wadu re pogure, supong lo chia halebe, te ne lo, te de da lo, chipwa tu de jara hipshete. Taja mo, tige ne, shimbu nada, aluro mengala. อจุตมะตะเวนขันธ์มาคุตุกัมมุยายายาจองนิสสเนเนี่ยปะสังงวยจีตนะกุมมาคุตุยารามะหุอารมณ์เนี่ยคุตุยาเลยอะคุลุอลุดันตวะเลยสรว่าญัสสะพะยาตาตนะรอเนี่ยจုံไปมาลุตามันคุตุลีริอะดองจีมาเดอจุไปเลยสรอะคุลุพะยาตาตนะรอเนี่ยปะตะไปรออลุจีไปเลยสรจารอถีเดจีมาเด Achu Jesus, Yama, Yaji Lakamalwepsi de, Taja,
ทุเรศวิหารตบวัดข้าสวรรค์วันตาจินุเวชิมยูนาดาลุโรเมงลาจิโกพิโลยามาพิเดสุบิโรวันตาโตปิติจินุโตสิทธาพิเศษกุดุเดียพิบ่าวโจซาอัตโนนัยยาภาษีกุนตรี谢谢家人。